ལ་དྭགས་ཌི་ཇི་ཊལ་ནེཊ་ཝརཀ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ཀ་ས་ད་ལ་དྭགས་སི་གནས་ལུགས་ཀུན་དང་པོ་ང་པདྨ་གཡུ་སྒྲོན། ཕྱི་ཟླ་མར་ཆི་ཚེས་8་དེ་ཞག་གླེ་རྫོང་དཔོན་ཨབ་ནི་ལ་ཝ་སེ་གླེ་གསར་སྤེལ་ཚོགས་པའི་ཡིག་ཚང་སོ་མའི་མང་རྡོ་བོར་ར་མཛད་དེ་པིན། མཛད་སྒོའི་སྐབས་ཨེ་ཌི་ཤ་ནལ་ཌིས་ཊིག་ཌི་ཝེ་ལོབ་མེནཊ་ཀོ་མི་ཤ་ནར་མོ་ཟེས་ཀུན་བཟང་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་ཏོག། མཛད་སྒོའི་སྐབས་སྐུ་མགྲོན་གཙོ་ཨབ་ནི་ལ་ཝ་སེ་གསུང་བཤད་སལ་ལེན་ཅིག་གསར་སྤེལ་ཚོགས་པ་གླེ་ཕྱོགས་ནེ་བུད་ཁན་ནི་ལོའི་ནང་ང་ཡར་རྒྱས་སི་ལས་རྒྱལ་ལ་མཛད་ཁན་ལ་བསྟོད་ད་མཛད་ཏོག། ཡང་ཡོང་ཅེས་ཅན་ནི་ལོའི་རིང་ལ་ཁོང་ང་ཅི་ཉན་ནི་རོགས་དགོས་ན་སལ་ལེན་མོལ་ཏེ་བློ་ཁས་བླངས་སལ་ལ་མཛད་ཏོག། मैम, एक मिनट, हाँ। मैं आप सबका पीसीएल के इस मौके पर स्वागत करना चाहता हूं और पीसीएल के बारे में थोड़ा हमारे जनरल सेक्रेटरी बताएंगे। उससे पहले मैं ये बताना चाहता हूं कि ये जो ज़मीन मैडम अवनी लवासा की मेहरबान से हमें ये प्रेस क्लब के कॉम्प्लेक्स के लिए मिला है, तो मैडम के लिए हम तहे दिल से शुक्र अदा करना चाहते हैं। और उससे पहले हमारे additional district development commissioner का मोजिज़ ले, जो पहले एडीसी के दौरान प्रेस क्लब को ले में एक ऑफिस के लिए एक बिल्डिंग दिया। बिल्डिंग के साथ ही साथ काले ने अपने पर्सनल कंट्रीब्यूशन से हमें फर्नीचर वगैरह दिया, तो उससे मतलब प्रेस क्लब को उठने बैठने का एक जगह मिला। तो उससे मतलब प्रेस क्लब जो रिसेंटली 2014 में बना, तो धीरे धीरे हम लोग ग्रो करते जा रहे हैं। तो ये जो प्रेस क्लब का बिल्डिंग आप लोग यहाँ देख रहे हैं, तो ये हम सोलराइज बिल्डिंग बनाने का कंसेप्ट है। आज से 5 साल पहले हमने एक शुरुआत किए थे और उस वक्त हमारे पास ना कोई पैसा था, ना कुछ था, तो हम आठ लोग थे। हम लोगों ने एक नया शुरुआत किया, क्योंकि कोई मीडिया में काम करने वाले बहुत सारे थे, लेकिन एक ऐसा प्लेटफॉर्म नहीं था जहाँ पे कुछ मीडिया के बारे में डिस्कशन वगैरह कर सके और एक दूसरे से कुछ जान सके। तो इसलिए हमने 2014 में ये प्रेस क्लब सितंबर में एट मेंबर्स के साथ शुरू किया। तो मुझे ये याद है कि हम लोगों ने 3-3 हज़ार जमा करके वो शुरुआत किया और बहुत ही सक्सेस रहा। ये प्रेस क्लब के मेंबर्स लद्दाख जर्नलिस्ट यूनियन के फाउंडिंग मेंबर्स भी हैं और हमें रिकॉग्निशन मिला है इंडियन जर्नलिस्ट यूनियन की तरफ से। तो हम इंडियन जर्नलिस्ट यूनियन के साथ भी एफिलिएटेड हैं as there state unit, क्योंकि स्टेट में कोई जर्नलिस्ट यूनियन का ब्रांच नहीं है। है तो स्टेट का यूनिट जो लेह में है, वो लद्दाख में है, यही है। तो ये एक खुशी की बात है हम सब लोगों के लिए। We all know that Ladakh has more than 300 days of sunshine and it's specially suitable for solar energy applications. Eco Design has developed a method to take advantage of the abundant solar energy. We use rammed earth technology to build our buildings. Rammed earth is an ancient technique, and the oldest surviving rammed earth buildings are around 8,000 years old. Our buildings are stay warm and do not need any extra heating, even when the minimum temperature outside falls down to minus 25 degrees Celsius. हमने देखा है आजकल तो पूरे इंडिया में भी मीडिया का क्या हाल है, बहुत बुरा हाल है। तो इस सिचुएशन में लेह का जो मीडिया है काफ़ी अच्छा है और हम उम्मीद करेंगे कि आने वाले दिनों में काफ़ी फेयर हो, अनबायस्ड हो और ऑब्जेक्टिवली रिपोर्ट करेंगे। लेकिन साथ ही साथ एक रिक्वेस्ट ज़रूर करना चाहूँगा कि गवर्नमेंट की तरफ से कि जितने भी गवर्नमेंट की स्कीम्स हैं या कुछ अवेयरनेस हैं, उसमें हमारे ज़रूर हेल्प करें, अवेयरनेस बिल्ड करने के लिए, लोगों तक पहुँचने के लिए। तो उसमें हमें आप लोगों की बहुत सहायता करनी, आप लोगों की बहुत मदद चाहिए होगी। हमेशा से गाइडेंस की है, तरह है और हमेशा से हमें सपोर्ट किया है। जब भी हमें किसी चीज़ की भी ज़रूरत हो, हमें बहुत सपोर्ट किया। Thank you काले। आज सबसे पहले मैं प्रेस क्लब लेह को मुबारक देना चाहती हूँ। के इतने छोटे समय में, जब उनका 4-5 साल पहले एक फॉर्मेशन हुआ तब और आज के बीच में उन्होंने काफ़ी प्रोग्रेस किया है, काफ़ी चीज़ें, नई चीज़ें सेटअप की हैं, काफ़ी काम किए हैं जो एक मीडिया फ्रेटर्निटी और जनरली सोसाइटी के हित में हुए हैं। तो उसके लिए I want to congratulate Press Club Leh. इस इतने छोटे समय में अपनी एक प्रेजेंस यहाँ बनाना और जिस तरह के कुछ आइडियाज़ हैं, कुछ नई चीज़ें की हैं सोसाइटी की जागरूकता के लिए, उसके लिए I want to appreciate Press Club Leh. मुझे लगता है कि मुझे खुशी है कि जो ये एक इन्फेंसी स्टेज है, उसमें मैं यहाँ हूँ और जितना हो सकता है, जिस भी फॉर्म में एडमिनिस्ट्रेशन की तरफ से हम प्रेस क्लब को सपोर्ट कर सकते हैं, जिससे फ्यूचर के लिए एक अच्छा फाउंडेशन बने प्रेस क्लब का और एक अच्छी यहाँ मीडिया फ्रेटर्निटी बने जो रिस्पॉन्सिबल हो, एथिकल हो, जो रेलेवेंट इश्यूज़ उठाए। तो इसीलिए मुझे बहुत खुशी महसूस होती है कि हम एक इस स्टेज पे सपोर्ट कर पा रहे हैं प्रेस क्लब को। དེ་རིང་ཡང་ན་ཕྱི་ཟླ་ཨེ་པྲིལ་ལི་ཚེས་10འི་ཞག་ག་སུའིབ་བི་ནོ་ཌལ་ཨོ་ཕི་སར་བཀྲ་ཤིས་སྒྲོལ་མའི་དབུ་བཞུགས་སི་ནང་ང་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་མི་མང་ཀུན་ལ་འདེམས་བསྐོ་སལ་ཅེས་དང་འབྲེལ་ཏེ་ཧ་གོ་སལ་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་ཏོག། འི་སྒྲིག་རིམ་མི་སྐབས་ཁོང་ཀུན་ལ་EVM ཡང་ན་ཨི་ལེག་ཊོ་ནིག་བོ་ཊིང་མ་ཤིན་དང་VVPAT ཀུན་ནི་སྐོར་ལའང་ཧ་གོ་སལ་ལ་མཛད་ཏོག། འི་སྐབས་ནོ་ཌལ་ཨོ་ཕི་སར་རི་འདེམས་བསྐོའི་ཞག་ཀུན་ནི་རིང་ལ་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་ཀུན་ལ་སྐྱེལ་འདྲེན་ནི་ཞབས་ཏོག་ཕུལ་ཅེས་ཡང་བློ་འཁེལ་སལ་ལ་མཛད་ཏོག། འདེམས་ཤོག་ཨང་རྩིས་ཡོད། ཁོ་རེ་ཡོང་ཅེས་ནི་འདེམས་བསྐོ་སྐབས་ང་ཏང་ཇེ་ནེ་རལ་ཨི་ལེག་ཤན་ཞུ་ཡིན། ཧ་ལ་ལེ་འོ་དེ་ཇེ་ནེ་རལ་ཨི་ལེག་ཤན་པོ་ང་ཏང་ལེ་ཌིས་ཊྲིག་གི་ནང་ང་ཏ་རིག་གི་6ག་ཡང་ན་ཚེས་གྲངས་6ག་མེ་6ག་ཡིན་ནོག་ལེ། 2019 དེ་ནི་སྐར་མེད་ཚང་མ་དེ་ན་ཚུད་དགོས་ཤེས་ནོག། ཅི་ཡ་རང་ཨི་ལེག་ཤན་ཁག་ཅན་ཡིན་ནོག། འདེམས་བསྐོ་འཕང་དགོས་ཤེས་ཅི་ཡ་ཁག་ཅན་ཡིན་ནོག་ཞུ་ན། མང་གཞུང་ཡིན་ན་ང་ཏང་ཨི་འདེམས་བསྐོ་པོ་འཕངས་ཏེ་ང་ཏང་འཐུས་མི་རིག་བདམས་མ་ནོག་ལེ། དེ་ན་འཐུས་མི་གུན་ནི་ཐོ་རེ་ང་ཏང་དཀའ་ལས་བར་དོ་སེལ་ལ་ནོག། དེ་ནས་ཡང་ཨི་ན་འཐུས་མི་གུན་ནི་ང་ཏང་ག་ཐོ་རེ་འཆར་གཞི་གུན་ཅོ་ཨ། ད་ཨི་འཐུས་མི་གུན་རྒྱལ་ལེགས་མེད་ན་ཐོ་རེ་གཞུང་པོ་ང་ཏང་ཕི་ཡ་མ་རྒྱལ་ལེགས་ཡོང་ཉན་ཅེས་མ་ནོག་ཨེ། དེ་ནས་ཨི་ཚང་མ་ང་ཏང་ག་ཁག་ཆེན་མོ་ནོག། གཞུང་རྒྱལ་ལ་ཞིག་ཡོང་ཅེས་སི་ཕི་ཡ་འཐུས་མི་རྒྱལ་ལ་ཞིག་བདམས་ཅེས་ང་ཏང་ཚང་མ་ཁག་ཡིན་ནོག་ཡ་ལེ། ཁོ་དབང་ཆ་ཅིག་ཅིག་ཕང་ཅེས་མ་ནེ་མེད་ན་ཟུ་གསུམ་ཞིག་ནན་ཏེ་ཡོང་ཤིག་ཅེ་ནོག་ཧ་ལེ། དེ་ཕི་ཡ་ཨི་ཀ་ནེ་ལན་ཅིག་ནན་ཏེ་མ་ནེ་མི་ཞག་ཁ་ནེ་མི་ཞག་ཙམ་ན་ནང་རེ་རེ་མ་ནེ་ཆ་མ་ནོག། དེ་ཕི་ཡ་མི་ཞག་ན་འདེམས་ཤོག་ཕང་ཅིག་སྐྱོད་ཀྱག། མི་ཞག་བ་ཊན་ནི་ཅིག་ནན་ཀྱག། ཨ་སི་ལི་པོ་ཅིག་བུད་ཀྱག། མི་ཞག་ལོག་སྟེ་ཅིག་སྐྱོད་ད་ནོག། དེ་ནེ་སྟིང་མ་མི་ཡང་ཆ་ཟ་ནེ་ཇབ་ཏག་ཏེ་ཨོ་ཕི་སར་བི་པི་རི་ཛའི་ཌིང་ཨོ་ཕི་སར་PO ཞིག་ཨ་ལོ་ནོག། ཁོའི་ཀ་ནེ་ནན་ཏེ་མ་ནེ་ཨ་ན་བིང་ཡ་མ་ནོག་སོང་ལེ། དེ་ནེ་ཉེ་ཞ་ངོ་ནེ་ཡང་སྐོར་ར་ཅིག་ནང་སྟག་བོར་ར་ཟ། འོ་ལེ། ཡེ་ཀ་ green light means you ready ནོག། མ་ཤིན་པོ་སོང་ལེ། ཧེ་ལེ། ཨེ་ང་ཏང་ཨི་སྔོན་པོ་ནན་ཅེ་ནོག་ཧེ་ལེ། མ་ཤིན་ཨི་བ་ཊན་ནི་སྔོན་པོ་ནོག་ཧེ་ལེ། ང་ཏི་དེ་ངའི་ཁ་རོ་ཅོ་ཟ་ན་ང་ཏང་མི་མང་པོའི་ཡོང་བ་ཊན་ཙོགས་སོ་མང་བ་ཊན་ནི་ཙོགས་ཁྱེར་ཁྱེར་ཙོགས་ནོག་པ། ཡོ་ནན་འདུག་སོང་ལེ། ཧེ་ལེ། ད་ངས་ཨི་ཀ་ཇེ་སེ་ཉེ་ཞ་ཌེ་མོ་ཞིག་བཏང་ན། སཔོ་ཟ་ངས་ན་ནི་ནམ་བར་4པ་ཨི་ཟུག་ཅིག་ནན་ན་ཅིག་བཏང་ལེ། ནམ་བར་4པ་ཅིག་ནན་ན་ཅིག་བཏང་། བཞི་པའི་དོན་མི་ཀ་ལའིཊ་བོར་ནོག་མ་ལེ་ཡོ་སོང་དེ་ནོག་སོང་ལེ། ཨིན་ན་བཞི་པའི་མིང་ནང་སྟག་སྤེ་ཀ་ཅིག་བིང་ཡ་ནོག་ལེ། བིང་པ་ཉེ་ཞ་ཨིད་སིམ་པལ་ཆ་ཆེ་ནོག་གི་མ་ལབ། ངའི་ཕང་ཁ་ནེ་བོཊ་པོ་ནམ་བར་4པ་ཕངས་པའི་ནམ་བར་4པ་སོང་ཏོག་ཟེར་གམ། མང་ཤོས་ན་ནམ་ཚུགས་པ་ཉེ་ཞའི་བོཊ་མི་བཏང་། ཉེ་ཞའི་འདེམས་ཤོག་མི་ཕང་། ཨ་ཁ་པོ་ལིང་སི་ཊེ་ཤན་ནེ་ཀ་ཡོངས་ཏེ། དེ་ནེ་ཉེ་ཞའང་འདེམས་ཨ་ཟུག་གི་ན་ཅི་ལོ་ཨི་ལེག་ཤན་པྲོ་སེས་ན་མ་ཐུས་ན་དེ་ནེ་ང་ཏང་མང་གཞུང་ཟེར་ཏེ་ཅང་ཕན་ཅེས་མ་ནོག། ངེ་ཟེར་ཏེ་ཉེ་ཞ་ཀ་ནེ་མེད། དག་ས་མེ་ཌམ་ལེ་ཉེ་ཞ་ཞིབ་གསལ་ཅོ་ཚེ་མོ་ལ་ར་པོ་ལིང་སི་ཊེ་ཤན་ནི་ཕི་ཡ་ཉེ་ཞ་སྤེ་ཤ་ལི་ཨེ་བལ་གུན་ན་དེ་ནེ་རེམཔ་ཅོས་ཏེ་ཡང་ཅི་ཅི་ཉེ་ཞ་པོ་ལིང་སི་ཊེ་ཤན་མ་སྤེ་ཤ་ལི་ཌི་ཕ་རེནཊ་ལི་ཨེ་བལ་མི་གུན་ནི་ཕི་རེནཌ་ལི་པོ་ལིང་སི་ཊེ་ཤན་ཅོ་ཅེས་སི་ང་ཏང་བརྩོན་འགྲུས་ཅོས་ཏེ་ཡོད་དེ་ནོག། ཚང་མའི་ཀ་དེ་ཙོགས་ང་ཏང་པོ་ལིང་སི་ཊེ་ཤན་ཚང་མ་ནང་དེ་ནེ་ཡང་པུ་ར་ཚར་པོ་ལིང་སི་ཊེ་ཤན་ཚང་མ་ཝེ་རི་ཕི་ཀེ་ཤན་འདུག་ལ་ནོག། པོ་ལིང་སི་ཊེ་ཤན་ན་ཆུ་འདུག་ག་རེམཔ་འདུག་ག་དེ་ནེ་ཡང་ཉེ་ཞ་ཅི་ལོ་ཅི་ཟེར་ནོག་ང་ཏང་ལའིཊ་ད་པོ་ལིང་སི་ཊེ་ཤན་ཏེ་ནོག། དེ་ནེ་ཡང་དེ་ན་ཙོགས་ལའང་ཉེ་ཞ་བདེ་སྤྱོད་འདུག་ག་དེ་ཅི་ཚང་མ་ཡོད་དེ་ནོག། དེ་ནེ་ཉེ་ཞ་ཀ་ནེ་མེད། ཐོ་རེ་ཏ་རིག་གི་6གི་ཞག་ག་དེ་ནེ་ཉེ་ཞ་ཟུག་ག་འདེམས་ཤོག་ ཕང་ཀ་ནེ་མེད་ཅེས་སྐྱོད་ཅེས་ཟེར་ནོག། དག་ས་མེ་ཌམ་ལེ་འོ་ནེ་མོལ་ཁན་ནང་བཞིན་ལ་བོཊ་ཟེར་ཁན་བོ་བདེན་པ་མ་ཁག་ཅན་ཅིག་ཨིན་ནོག། བོཊ་པོ་ང་ཏང་གཞུང་སྲུལ་ཁན་བོ་ལ་ཀ་སུ་ཞིག་གཞུང་སྲུལ་ཅུག་པ་ནང་ང་ཏང་ཏེ་མི་བ་བོཊ་བཏང་དགོས་ཤེས་སུ་མ་ཁག་ཅན་ཨིན་ནོག། ཀ་བོ་རང་ཤེས་ན་ཡོད། ཏེ་དག་ས་མེ་ཌམ་ལེ་འོ་ནེ་མོལ་ཀ་བོ་དཔེར་ན་ངས་ཁྱོད་རང་1000་བཏང་པ་སྒྱུར་མོ་500་བཏང་པ་བ་ཏེ་འུན་ཟ་ནེ་མར་པག་པིག་བཏང་པ་བ་ཏེ་ཙོགས་ཏེ་ཙོགས་སྤེ་ར་རིགས་མང་པོ་ཡོང་ཅེས། ཏེ་འུན་ན་མ་འཁྲུལ་ལ་བདེན་པ་ང་ཏང་ཡུལ་བ་ཡར་རྒྱས་སི་ཁྱོང་། ཏེ་ནེ་དག་ས་ང་ཏང་ཨིན་ན་གཟུགས་གཞི་ཐོག་སྐལ་ལ་ཡོད་ཁན་འུན་མ་ཡོད་དེ་ནོག། ཏེ་ནེ་ཏེ་བ་སོང་པ་སང་གཟུགས་གཞི་ཐོག་སྐལ་ལ་ཡོད་ཁན་འུན་ན་ཀ་མི་འུན་ནེ་ཀ་ནེ་ཀ་ང་ཏང་འུ་སྐྱོང་འུན་ནེ་ཀ་ནེ་ཕན་ཐོགས། ཀ་འུ་སྐྱོང་བོ་ཀུན་ནེ་ཀ་ནེ་ང་ཏང་རྒྱལ་ལ་ཆགས་ཟེར་ཏེ་ཏེ་བསམ་པ་འུན་བཏང་ཙང་ཏེ་ནེ་ང་ཏང་འི་ལས་ཀུན་ཅོ་ན། ཏེ་ནེ་ལྡེམ་ཤོག་ཀུན་བཏང་ན་རང་རང་ལྡེམ་ཤོག་ཀུན་བཏང་ན་ཏེ་ནེ་བདེན་པ་མ་སྐྱིད་པོ་ཞིག་དང་དགའ་མོ་ཆ་ཅེས་ནོག། ཏེ་ནེ་ཏེ་ཚུ་ཞིག་ཏེ་མ་ནེ་ང་ཏང་ཐོ་རེ་ལྡེམ་ཤོག་པོ་ང་ཏང་ཞག་ཅིག་ཡ་གི་མི་ནཊ་15་ཞིག་བཏང་ཅེས་ཟེར་ནོག། ཏེ་ནེ་ཏེ་བོ་བཞག་སྟེ་ཏེ་ནེ་ང་ཏང་ལོ་5་ཡང་ང་ཏང་ཀ་མི་ཡོད་གོ་སིན་ཏེ་ན་མི་མ་ནེ་ཡང་ཅེན་ཆ་ཅེས་མ་ནོག། ཡང་འགྱུར་བ་ཡོང་ཅེས་མ་ནོག། ཏེ་ཕི་ཡ་ལྡེམ་ཤོག་པོ་མ་ཧྲན་ཏེ་བསམ་པ་རྒྱལ་ལ་བཏང་སྟེ་མ་སྙིང་ནེ་སུ་བ་བཏང་དགོས་ཤེས་ར། ཏེ་ནེ་ཁ་ལྕེ་ཡ་མ་ཐུག་ལ། ཏེ་ནེ་མ་ཧྲན་ཏེ་ངས་ཅོ་ཨིན་ངས་ཅོ་ཨིན་ཟེར་ཁན་ནང་ཡོད་ཀྱག། ཏེ་ནེ་ཏེ་ཁོང་ནེ་ཅོ་ཅེས་ཁོང་ནེ་ཟེར་ཅེས་ལ་ཟེར་ནོག། མ་ག་བསམ་པ་གཏོང་ང་ཏང་མི་ཡུལ་ཀ་ཟུག་ཞིག་ཨིན་ཀ་ཟུག་ཞིག་ཡ་བཏང་དགོས་ཤེས་ནོག། ཏེ་ཙོགས་ཡ་བསམ་པ་བཏང་སྟེ་བཏང་ན། ཏེ་ནེ་བདེན་པ་ང་ཏང་ཡུལ་བོ་ཡར་རྒྱས་ནང་མ་རྟེན་འབྲེལ་ཅན་རྒྱལ་ལ་འགྱུར་ཅེས་ནོག། འདུག་ཡོང་ས་རེད། བ་ར་བར་ཡོང་ས་རེད། ཡོ་བདེ་མོ་འདུག་མི་རུག་ལེ། སྭ་ཆ་ཏ་པཁ་ཝ་ཌའི་ཁག་ཅིག་གི་ཚུལ་ལ་ཏི་མོ་སྒང་སྒམ་ཡུལ་ལི་ནང་ང་སར་པঞ্ಚ་ཨང་ཅུ་གོ་ཅག་གི་དབུ་སྐྱོང་ནང་ང་གཙང་སྦྲའི་ལས་འགུལ་ཞིག་སྲུལ་ལ་མཛད་དེ་ཨིན་པིན། འི་སྐབས་ཁམས་བདེ་ལས་བྱེད་པ་དང་ཆུ་ཚོད་5་ཀ་ནང་ང་ཨང་ནེ་བཏང་སྟེ་ཙེ་རེ་ཚུགས་པའི་མི་མང་ཀུན་ཐུགས་ས་མཛད་ཏོག། ཇུ་ལེ། ང་ཏིང་མོ་སྒང་ནེ་ཞུ་ཨིན། ཏེ་ནེ་ང་ཏིང་མོ་སྒང་ངི་སར་པঞ্ಚ་ཨིན། ཏེ་འདི་ཀ་ན་འགོ་པའང་བཞུགས་སེད། དེ་རིང་སང་ཞག་ཁ་ཅིག་གི་སྔན་ལ་ཏེ་ནེ་འི་ཀ་མེ་ཌི་ཀལ་ཨབ་སར་རིས་ཁེ་ན་ང་ཞ་ཡུལ་པའི་ཁེ་ན་རི་པར་ཛེན་ཊེ་ཊིབ་ཅོས་སེ་ཁོང་ང་ཞ་འི་ཀ་ཡོང་མོལ་ལེ་ཁེ་ན་ཨ་ཟུག་ག་ས་ལེ་ནག། ཏེ་ནེ་ང་ཞ་སོང་སོང་པ་སང་ཏེ་ནེ་ང་ཏང་ཨིན་ན་རྒྱ་གར་གཞུང་ངི་ས་ཕ་ཡི་ཨ་བྷི་ཡན་ཡང་ནི་ཨིན་ན་སྭ་ཆ་ཏ་པ་ཁ་ཝ་ཌ་ཁེ་ན་ཨ་ཟུག་ཞིག་ང་ཏང་ཞག་15འི་1st ཨ་པྲེལ་ནང་ཁེ་ན་15ཨ་པྲེལ་ཚག་པ་ང་ཏང་འགྲུལ་ཨིན་ནོག། དེ་ན་འཆར་གཞི་ཙོགས་ལ་དག་ས་ཌོག་ཊར་གུན་ནི་མོལ་ཁན་ནང་བཞིན་ལ་ཏེ་ནེ་ང་ཞ་ཡུལ་པ་ཚང་མ་ལ་ཁེ་ན་འི་ཧ་གོ་བཏང་སེ་དེ་རིང་ང་ཞ་འི་ནང་ཁེ་ན་ཏིང་མོ་སྒང་ན་མོ་ལ་ལྔ་ཡོད་ལེ། ཀ་བོ་ཁེ་ན་ཨང་ཨིན་ནོག། བར་ལག་སྒང་གཡོག་མ་ལར་ས་ཙེ་རེ་ཟེར་ཏེ་ནེ་ཏེ་ནེ་རང་རང་ངི་ཇ་གའི་ཀ་ཏག་རི་བན་ཀམ་སེ་ཀམ་མོ་ལ་རེ་ནང་ང་མི་ཟླ་40་50་ང་ཞ་སྔ་ཏོག་ན་ཕན་ལ་མ་ན་ཆུ་ཚོད་8ན་ཕན་ལ་མ་ན་ན་ལ་ཚང་མ་རང་ངི་ཁོར་ཡུག་ཚང་མ་ནང་ཚང་མའི་ནང་ཙམ་ཅིག་ཁེ་ན་ང་ཏི་ཁྱིམ་ས་བིམ་ས་དེ་ན་ཙོགས་ལ་ཁེ་ན་ཁོ་རང་ང་ཏང་ཁེ་ན་མ་ན་མི་དགོས་ཤ་སི་ཅ་ལག་བོ་ཏོལ་ཟེར་བ་ཙོགས་ཙམ་ཅིག་གན་ད་གི་ཡོད་ནང་ཏེ་ཡོང་ང་ཞ་སི་རོཌ་ཚང་མའི་ཀ་ང་ཞ་སྤུངས་སེ་ཡོད། དེ་ན་ཙོགས་ལ་ཁེ་ན་དེ་ན་ང་ཞ་དེ་ཁྱེར་ཆ་སི་ཚིར་ཁང་ཅོས་སེ་ཡོད། ཚང་མ་པུ་ར་ཇ་ག་ཇ་གའི་ཀ་སྦུ་ནེ་ཏེ་ནེ་ཕི་ཏོག་ང་ཞ་ཁེ་ན་ཡང་ཁྲེ་ཀེ་དར་གུན་ལ་ཇུ་ཟེར་ཏེ་ང་ཞ་ཊི་པར་ཡང་ཁེ་ན་བན་དོ་བས་ཅོས་སེ་ཡོད། ཏེ་ནེ་མི་ཚང་མ་དག་ས་ཡི་ཡོད་ལར་སེ་ཁེ་ན་ཆུ་ཚོད་མི་འུན་འདི་ཀ་བཞུགས་སེ་ཨིན། ད་རུང་ས་ཕ་ཡི་ཅོ་ཁན་ཁོང་ཚང་མ་ཨིན་ན་ཁོར་ཡུག་ཚང་མ་ས་ཕ་ཡི་ཅོ་སྐྱོད་དེ་ཡོད། དེ་ན་ཙོགས་ལ་ཇ་ག་ཇ་གའི་ཀ་ཚང་མ་བཞུགས་སེ་ཡོད། ད་དག་ས་ང་ཞ་ག་རི་ནང་ཨ་ཡུ་ཚང་མ་ཨ་ཟུག་ཁྱེར་རེ་ང་ཞ་མ་ན་ཇ་ག་མ་ན་ཡང་ཨ་ཟུག་ཨིན་ན་ཀབ་སེ་མེ་ཡ་མ་ཐུག་པ་ཡང་སྟིང་ནེ་ཡང་མི་ཡང་ང་ཏང་ཁེ་ན་ཁོར་ཡུག་ལ་མི་གནོད་ཅེས་སི་ང་ཞ་ཇ་ག་ཁེ་ན་ང་ཞ་ཨའི་ཌེན་ཊི་ཕའི་ཅོས་སེ་ཡོད། ཏེ་ནེ་དེ་ན་ཙོགས་ལ་ང་ཞ་ཌོག་ཊར་ལའང་ཐུགས་རྗེ་ཆེ་ཞུ་ཅན། ཁོང་ཨིན་ན་ས་ཕ་ཡི་ཨ་བྷི་ཡན་ཨིན་ན་ཁོང་ཡང་རི་ཕྲེཤ་མེནཊ་ཅི་ཙོགས་ཤིག་ཚང་མ་ཆུ་ཚོད་ཚང་མ་ལ་གསོལ་ཇ་དོན་ཅེས་སི་ཡང་ཚིར་ཀེག་མཛད། ཏེ་བོ་ལ་ཁེ་ན་ཌོག་ཊར་ནང་ཁོ་རང་གཞུང་ངི་མ་ན་ལས་བྱེད་པ་ཚང་མ་ལའང་ཐུགས་རྗེ་ཆེ་ཞུ་ཅན། དེ་ན་ཙོགས་ལ་ང་ཞ་འི་ཀེམ་པེན་པོ་ཨ་ཝེར་ནེས་ཚང་མ་ལ་ཁེ་ན་པུ་ར་ང་ཞ་མི་ངོ་ལ་ཧ་གོ་བཏང་སིན། འི་བོ་འདི་ན་ཞག་15འི་ཨ་ཟུག་མེན་ནོག། དེ་ན་ཙོགས་ལ་ང་ཏང་ཁོར་ཡུག་པོ་ང་ཏང་ཞག་5བར་10བར་ལ་ཁེ་ན་ཨིན་ན་ཡང་15བར་ཟླ་བར་ལང་ཁེ་ན་པུ་ར་ཅོ་ནེ་འདུག་ཅེས། ད་ཀི་ཁེ་ན་ང་ཏང་སྭ་སྟ་ར་ཧེ་མི་འུན་ནི་ན་རྒྱལ་ལ་ཟིར་མོ་མ་ཡོང་པ་ང་ཏང་ཚང་མ་ཁེ་ན་མ་ན་ཅི་ས་ཅི་ཐོག་ན་ཇིས་མ་ནི་ཐིག་ཐག་ལུས་ཤེས་སི་ཕི་ཡ་ང་ཏང་ཚང་མ་གཅིག་སྒྲིལ་མཛད་དེ་ས་ཕ་ཡི་ཅོ་ཅེས་སི་ང་ཞ་འི་ཀེམ་པེན་པོ་ཁེ་ན་ཕྱིན་ཆད་ལའང་སྲུལ་ཅེས་ཨིན། དེ་ཕི་ཡ་ཡང་མང་པོ་མི་ཞུ། ང་ཞ་ཡང་ལོ་ལོའི་ཀ་དེ་ན་ཊའིམ་བི་ཀ་ང་ཞ་ས་ཕ་ཡི་ཁེ་ན་ང་ཞ་ཡུལ་པོ་གཙང་མ་བོར་ཅེས། དེ་ན་ཙོགས་ལ་དེ་རིང་མེན་པ་ནང་ལ་ཁེ་ན་ང་ཞ་དགོན་པ་ནང་ཡང་ཆོས་ཚོགས་སི་ཁེ་ན་ཡ་སྐུལ་ཚང་མའི་ང་ཞ་སི་ཀ་ཡང་ས་ཕ་ཡི་ཅོ་ཅེས་སི་ཁེ་ན་འཆར་གཞི་ཡོད། ཏེ་ནེ་ང་ཅ་མི་མང་ཚང་མ་ལའང་ཐུགས་རྗེ་ཆེ་ཞུ་ཅན། དེ་རིང་ང་ཅི་ཞུ་བ་ནང་བཞིན་ལ་ཏེ་ནེ་མི་མང་ཚང་མ་སྐྱོད་དེ་གྲོང་ནང་མ་ན་རེ་རེ་ད་མུ་ཇུ་དེ་སྐྱོད་དེ་ནོག། ཏེའོ་མེན་པ་དལ་ཁན་ཚང་མ་སྐྱོད་དེ་པུ་ར་ཁོར་ཡུག་ནང་གྲོགས་པོ་ནང་ཡ་མ་ན་ང་ཏང་ཏ་ལི་མི་ད་ར་ཨིན་འགྲོ་ཡ་ཁེ་ན་ཆོས་ཚོགས་ཆོས་ང་ཏང་དགོན་པ་ཨིན་འགྲོ་ཏེ་ཚང་མ་ང་ཏང་ས་ཕའི་མཛད་ཨིན། ཉམ་པོ་ཉམ་པོ་ཁེ་ན་ང་ཏི་ཡུལ་ལི་ནང་ཙམ་ཅིག་གོར་ཁ་ཡོད་འགྲོ་ཕི་ལོག་གི་མི་འདི་ཀ་ང་ཏང་བཞུགས་སེ་ཡོད་འགྲོ་ཏེ་ཚང་མ་ལ་ང་ཅ་དེ་རིང་ཁྱོངས་སེ་ཁོང་ཚང་མའི་ཟ་རིའི་ཀ་ས་ཕའི་ཅོས་པིན། ཏེ་ནེ་ང་ཨུ་མེད་དྲག་ཡང་ཡང་ཕྱིན་ཆད་ལའང་ང་ཏང་མི་གུན་ལ་ཚང་མ་ཁེ་ན་ཨིན་ནའོ་ཁེ་ན་ང་ཏང་ནང་ཨིན་ན་བོར་ཏེ་ཁོར་ཡུག་པོ་གཙང་མ་བོར་ཅེས་སི་ངས་ཚང་མ་ལ་ཞུ་ཨིན། འགོ་པའང་བཞུགས་སེ་འདི་ཀ་འདི་ན་ཙོགས་ལ་ང་ཏི་ཆུ་ཚེ་མེམ་བར་ཚང་མ་ཨིན། པང་ནང་དེ་ཚང་མ་ལའང་ཞུ་ཨིན། དེ་ནེ་ང་ཏང་ཁེ་ན་ཕྱིན་ཆད་ལའང་ཁེ་ན་མ་ན་ང་ཏང་ཨི་གཙང་སྦྲ་བོར་ཅེས་པོ་ཁེ་ན་གོ་མེན་ནི་ཁེ་ན་ཨི་ཨེ་ཝེར་ནེས་མེན་པ་ང་ཏང་དུ་ང་ཏང་རང་ཨེ་ཕི་ཡ་ཁེ་ན་མ་ན་གཙང་སྦྲ་བོར་ཅེས་པོ་ཟིན་མོ་མི་ཡོང་ཅེས་ནང་སོས་ད་རྒྱལ་ལ་ལུས་ཤེས་སི་ཕི་ཡ་ང་ཏང་འཆར་གཞི་ཨིན་ནོག། དེ་ཕི་ཡ་མང་པོ་མ་ན་མི་ཞུ། དེ་ནེ་དག་ས་ཨི་ཀ་ཁེ་ན་ཙ་པིག་ང་ཚིག་གསུམ་ཟེར་ཟེར་པ་སང་ཁེ་ན་ང་ཏང་ཨིན་ན་ས་ཕའི་སྐོར་ལ་ཡུལ་ལི་ཨ་ཟུག་སྐོར་ལ་ཁེ་ན་འདི་ཀ་མི་ཌི་ཡ་པ་ཁེ་ན་ཨི་ཀ་སྐྱོད་དེ་འདུག། དེ་ནེ་དེ་ན་ནང་ཡང་མང་པོ་ང་ཞུ་ཅེས་མེད། ཐུགས་རྗེ་ཆེ་ཐུགས་རྗེ་ཆེ་ཇུ་ལེ། རྒྱ་གར་རི་ནང་ང་མིང་ཅན་ཅན་ཌི་གར་བདུན་པབ་ལིག་སྐུལ་ལི་ནང་ང་སློབ་ཕྲུག་བུ་མོ་གུན་ལ་ཨེཌ་མི་ཤན་ཡང་ན་སློབ་གྲྭའི་ནང་ང་ནན་ཅེས་འགོ་འཛུགས་སོང་སྟེ་ཨིན་ནོག། ཡང་འི་སློབ་གྲྭ་ཁང་ན་འཛིན་གྲྭ་ལྔ་པ་ནེ་འཛིན་གྲྭ་12པ་ཚུགས་པ་སློབ་སྦྱོང་སལ་ཨིན་ནོག། འི་སློབ་གྲྭ་ཁང་པོ་རྒྱ་གར་མ་ཚད་འཇིག་རྟེན་ནི་ཟླ་ནི་ཀ་སློབ་གྲྭ་ཁང་རྒྱལ་ཤོས་གུན་ནི་ནང་ནེ་ཅིག་ཐེ་ནོག། ཡང་འི་སློབ་གྲྭའི་ནང་ང་དེང་སང་ཡང་ན་21པའི་ཡོན་ཏན་ཆ་ཚང་ཐོབ་ཨིན་ནོག། ཡང་འི་སློབ་གྲྭ་ཁང་ནེ་སློབ་སྦྱོང་མཛད་མཁན་སློབ་ཕྲུག་བུ་མོ་གུན་ལ་མ་ཧཱ་བོ་དྷི་པདྨ་ལོ་ཀ་ཧོས་ཊེལ་ལི་ནང་ང་བཞུགས་ན་སི་གྲ་སྒྲིག་ཡོད་དེ་ནོག། མ་ཧཱ་བོ་དྷི་པདྨ་ལོ་ཀ་ཧོས་ཊེལ་ལི་ནང་བཞུགས་མཁན་ནི་སློབ་ཕྲུག་བུ་མོ་གུན་ལ་སློབ་གྲྭ་ཁང་ཚུགས་པ་སྐྱེལ་འདྲེན་ཆོན་ལ་གྲ་སྒྲིག་མཛད་དེ་ཡོད་དེ་ནོག། སུ་ཞིག་ག་འི་སློབ་གྲྭ་ཁང་ང་སྐྱོད་འདོད་དང་མ་ཧཱ་བོ་དྷི་པདྨ་ལོ་ཀ་ཧོས་ཊེལ་ལི་ནང་ང་བཞུགས་འདོད་ཡོད་ན་མ་ཧཱ་བོ་དྷི་བདེ་བ་ཅན་ཅོག་ལམ་སར་ནེ་ཐུགས་རྒྱུས་མཛད་ཉན་ཅེས་ཨིན་ནོག། ཡ་མེན་ན་ཊེ་ལི་ཕོན་ནམ་བར་01982264372དང་ཝཊས་ཨེབ་8082334115འི་ཀ་ཐུགས་རྒྱུས་མཛད། ཡ་ཏེ་མེན་ན་ཨི་མེལ་བརྒྱུད་དེ་mimceducation1991@gmail.comའི་ཀ་ཐུགས་རྒྱུས་མཛད་ཉན་ཅེས་ཨིན་ནོག། ཏེ་རེ་སློབ་ཕྲུག་བུ་མོ་གུན་21པའི་ཡོན་ཏན་ཅན་གྱུར་ཅེས་སི་ཕི་ཡ་འི་སྐབས་པོ་ཕུད་ད་མ་མཛད། མདང་ནུབ་རའི་ཧུན་དར་རི་ནང་ང་བློག་མེ་ཌི་ཀལ་ཨོ་ཕི་སར་ཕར་མ་སིསཊ་ཨ་ཤ་དང་ཡུལ་མི་གུན་ཞལ་འཛོམས་སྐྱོད་དེ་སྭཆ་ཏ་པ་ཁ་ཝ་ཌ་རྩིས་མཛད་དེན་པིན། འི་སྐབས་BMOའི་དབུ་སྐྱོང་ངི་ནང་ང་རྒྱ་ལམ་སྲང་དང་གྲོག་པོ་གུན་གཙང་མ་མཛད་དེན་པིན། बहुत सारा गंद होता है, तो मेनली तो इका प्रॉब्लम बो ངེ་ཞ་སྟིང་ནེ་པ་ལ་སི་ཊིག་གུན་ནི་ཆོག། तो प्लास्टिक तो एक तो टूरिस्ट གུན་ལ་ང་ཏང་ཀའུན་སི་ལིང་ཅོ་གོས་ས་ནོག་कि हर जगह ये प्लास्टिक नहीं फेंकना, सिर्फ डस्टबिन ནི་ནང་ཕང་གོ་ཤེས། ཏེ་བོའི་ཀ་ནེ་མ་ངེ་ཞ་རང་མ་ཨཔ་ཚང་མའི་སང་ལ་आपको अपने आप से शुरू करना चाहिए कि ངེ་ཞ་པ་ལ་སི་ཊིག་ཉུང་བཀོལ་ཅེས། ཧ་ལེ་ང་ཏང་བ་ཟར་ལ་ཆ་ན་དག་ས་ང་ཏང་ཚང་མ་ཨ་དད་སོང་སྟེ་འདུག་གི་ཅ་ལོ་ཨ་ཀ་ནེ་ལི་ཕ་ཕ་ཞིག་ནི་ཐོབ་པ་ནོག། ནང་ནེ་སྒྱེའུ་ཞིག་མ་ནེ་མ་ཁུར་ར་ཅོ་ནོག། མ་གར་ང་ཏང་ད་སྔན་མེ་ཨ་བ་མ་ང་ཏི་སྔན་མེ་མི་གུན་ནི་ཀ་ཟུག་གི་ང་ལ་ཁོང་ཙེ་པེ་ཁུར་ཏེ་ཡ་སྒྱེའུ་ཞིག་ཁུར་ཏེ་ཚོང་ང་ཆ་ནོག། ཏེ་ན་ཙོགས་ལ་ང་ཏང་ཏེ་ཧེ་བིཊ་པོ་ང་ཏང་རང་ན་འགྱུར་བ་ཁྱོང་གོ་ཤེས་ཨིན་ནོག། པ་ལ་སི་ཊིག་གི་ཀ་མང་པོ་ཌི་པེན་ཅོ་གོས་ས་མ་ནོག། ང་ཏང་ཉུང་ཅོ་ང་ཏང་འི་པ་ལ་སི་ཊིག་པོ་ཉུང་ཡུས་ཅོ་ན་ང་ཏེ་ནེ་ཉུང་ཁོ་ང་ཏི་ཡུལ་ལ་ལེབ་ཅེས་ཨིན་ནོག། ཏེ་མ་ནེ་པ་ལ་སི་ཊིག་ཁོ་ང་ཏང་བ་ཟར་ནེ་ཁྱོང་ཏེ་ནེ་ཡང་ཁང་པ་ཕང་སོང་པ་སང་ཏེ་པ་ལ་སི་ཊིག་པོ་ཁོ་ཅང་རུལ་ལ་མ་ནོག་ཅང་ཆ་མ་ནོག། ཏེ་བོ་ང་ཏི་ཨེན་ཝའི་རོན་མེནཊ་ན་གན་དི་གི་ཞིག་ལུས་ས་ནོག། ཨི་ན་བོ་དང་ཉམ་པོ་བུད་ཁན་ནི་ལ་དྭགས་སི་གནས་ལུགས་ཀུན་ཐོན། སྟིང་མ་ཡང་གནས་ལུགས་སོ་མ་རིག་དང་ཉམ་པོ་མཇལ་ཨིན། ཏེ་ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།